བདེ་ཆེན་ཡུམ་དུ་ཆོས་ཀྱི་འཁོར་ལོ་བསྐོར། སེམས་ཅན་རྣམས་ལ་རྟག་ཏུ་ཐུགས་རྗེས་གཟིགས། དམ་བཅའ་རྒྱ་ཆེན་འགྲོ་བའི་སྐྱབས་མཛད་པ། སྣང་མཐའ་མཉམ་གཞག་མཛད་ལ་གུས་ཕྱག་འཚལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་རྣམ་པ་ཐམས་ཅད་མཁྱེན་པ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་བྱ། དེའི་ཆེད་དུ་ཐེག་པ་ཆེན་པོའི་ཆོས་ཉིད་ཆོས་སྒོམ་ལས་ཀྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་བྱང་ཆུབ་མཆོག་ཏུ་ཐུགས་བསྐྱེད་པ་དང་བཅས་ཏེ་གསན་འཚལ། དེ་ནི་ང་དང་ཆོས་གྲོགས་ལྷན་རྒྱས་ལ་སྙིང་རྗེ་ལས་ཞུས་ཏེ། དེ་ནི་ང་དང་མདང་ཞུ་ཀ་ནི། དེ་ནི་བདེ་ཆེན་ཞིང་ཁྲིད་ཕྱོགས་ལ་སྐྱོད་ན། དེ་ནི་ང་དང་ད་མདོ་ལས་གསུངས་པའི་རྒྱུད་བཞིའི་ཐོག་ནས་ལ་ང་དང་སྨོན་ལམ་རྣམ་པར་དག་པ་ཟེར་གྱི་ཞུ་མཁན་པོ་ལ་དེ་ནི་ང་དང་སྐབས་སུ་བབས་ཏེ་ནོག། ད་དེ་ལའང་ས་བཅད་མང་པོ་ཞིག་དེ་ནི་སྨོན་ལམ་གྱི་རིམ་པ་ལྔ་ཞུས་ཏེ་དང་གཙོ་བོར་གཞན་སྦྱར་བ་སྨོན་པ། དེའི་གེགས་ཆགས་ཞེན་གྱི་འཁྲི་བ་གཅོད་པ་སྨོན་པ། ཕྱི་མ་གཙོ་བོར་བྱས་ནས་སྨོན་པ། གནས་སྐབས་འདོད་པའི་དོན་ལ་སྨོན་པ་ཞུས་ཏེ། ད་དེ་ཟུག་གི་ས་བཅད་ཆིངས་ཆེན་པོ་བཞི་དང་། དེ་ནས་དེ་བཞིའི་ནང་ང་ལས་དེ་ནས་ཕྱི་མ་གཙོ་བོར་བྱས་ནས་སྨོན་པ་དེ་ཁོ་རང་པོ་ལའང་ཡང་ས་བཅད་དབྱེ་བ་ཕྱེས་ཏེ་ཁྱོང་ན། དེ་ནས་ཕྱི་མ་གཙོ་བོར་བྱས་ནས་ཞིང་ཁམས་དེར་སྐྱེ་བའི་རིམ་པ་དངོས་པོ་དང་། དེ་ནས་ཞིང་ཁམས་ཀྱི་བཀོད་པ་གཙོ་བོར་བྱས་ནས་སྨོན་པ་གཉིས། དེ་ནས་གསུམ་པ་རྒྱལ་བའི་ཐུགས་དགོངས་རྫོགས་པར་སྨོན་པ། མཐར་ཐུག་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པར་སྨོན་པ་ཞུས་ཏེ་ཡང་ས་བཅད་བཞི་ཕལ་ཆེར་ཡོད་ཀ་ནོག། ཕྱི་མ་གཙོ་བོར་བྱས་ནས་སྨོན་པ་ཁོ་རང་པོ་ལ། དེ་བཞིའི་ནང་ང་ལས་དེ་ནི་ད་ང་དང་དངོས་པོ་ཞུས་ཚར་ཏེ་ལས་ཞིང་ཁམས་ཀྱི་བཀོད་པ་གཙོ་བོར་བྱས་ནས་སྨོན་པའང་ཞུས་ཚར་ཏེ་ནོག། ད་མདང་ང་དང་རྒྱལ་བའི་ཐུགས་དགོངས་རྫོགས་པར་སྨོན་པ་ཟེར་མཁན་པོ་ཞུས་ཏེ་ནོག། ད་རྒྱལ་བའི་ཐུགས་དགོངས་རྫོགས་པར་སྨོན་པ་ཞུ་ཞིག་དང་མཉམ་པོ་ལས། དེ་ནས་མདང་སངས་རྒྱས་བྱེ་བ་ཁྲག་ཁྲིག་ལ་སོགས་པའི་སྒོ་ནས་དེ་ནས་ང་དང་སྨོན་ལམ་བཏབ་ཚུལ་ཚང་མ་སོང་སྟེ་ལས། དེ་ནས་ད་ཞིང་དེར་རྫོགས་པའི་སངས་རྒྱས་འོད་དཔག་མེད། བསྐལ་པ་གྲངས་མེད་མྱ་ངན་མི་འདའ་བཞུགས། དེ་སྲིད་དེ་ཡི་ཞབས་འབྲིང་བྱེད་པར་ཤོག། ནམ་ཞིག་འོད་དཔག་མེད་དེ་ཞི་བར་གཤེགས། བསྐལ་པ་གངྒཱའི་ཀླུང་གི་བྱེ་མ་སྙེད་ཀྱི་བར་དུ་བསྟན་པ་གནས་པའི་ཚེ། རྒྱལ་ཚབ་སྤྱན་རས་གཟིགས་དང་མི་འབྲལ་ཞིང་། དེ་ཡི་ཡུན་ལ་དམ་ཆོས་འཛིན་པར་ཤོག། སྲོད་ལ་དམ་ཆོས་ནུབ་པའི་ཐོ་རངས་ལ། སྤྱན་རས་གཟིགས་དེ་མངོན་པར་སངས་རྒྱས་ནས། སངས་རྒྱས་འོད་ཟེར་ཀུན་ནས་འཕགས་པ་ཡི། དཔལ་བརྩེགས་རྒྱལ་པོ་ཞེས་བྱར་གྱུར་པའི་ཚེ། ཞལ་ལྟ་མཆོད་ཅིང་དམ་ཆོས་ཉན་པར་ཤོག། སྐུ་ཚེ་བསྐལ་པ་བྱེ་བ་ཁྲག་ཁྲིག་ནི། འབུམ་ཕྲག་96བཞུགས་པའི་ཚེ། རྟག་ཏུ་བྱམས་ནས་བསྙེན་བཀུར་བྱེད་པ་དང་། མི་བརྗེད་གཟུངས་ཀྱིས་དམ་ཆོས་འཛིན་པར་ཤོག། མྱ་ངན་འདས་ནས་དེ་ཡི་བསྟན་པ་ནི། བསྐལ་པ་དུང་ཕྱུར་དྲུག་དང་བྱེ་བ་ཕྲག་འབུམ་ཕྲག་གསུམ་དང་དེ་ཚེ་ཆོས་འཛིན་ཅིང་། མཐུ་ཆེན་ཐོབ་དང་རྟག་ཏུ་མི་འབྲལ་ཤོག། དེ་ནས་མཐུ་ཆེན་ཐོབ་སྟེ་སངས་རྒྱས་ནས། དེ་བཞིན་གཤེགས་པ་རབ་ཏུ་བརྟན་པ་ནི། ཡོན་ཏན་ནོར་བུ་བརྩེགས་པའི་རྒྱལ་པོ་ཡིན། སྐུ་ཚེ་བརྟན་པ་སྤྱན་རས་གཟིགས་དང་མཉམ། སངས་རྒྱས་དེ་ཡི་ཞབས་འབྲིང་བྱེད་པར་ཤོག། མཆོད་པ་མཆོད་ཅིང་དམ་ཆོས་ཀུན་འཛིན་ཤོག། དེ་ནས་བདག་གི་ཚེ་འདི་ཕྱི་མ་དང་། ཞིང་ཁམས་དེའམ་དག་པའི་ཞིང་གཞན་དུ། བླ་མེད་རྫོགས་པའི་སངས་རྒྱས་ཐོབ་པར་ཤོག། རྫོགས་སངས་རྒྱས་ནི་ཚེ་དཔག་མེད་པ་ལྟར། མཚན་ཐོས་ཙམ་གྱིས་འགྲོ་ཀུན་སྨིན་ཅིང་གྲོལ། སྤྲུལ་པ་གྲངས་མེད་འགྲོ་བ་འདྲེན་པ་སོགས། མན་མེད་ལྷུན་གྲུབ་འགྲོ་དོན་དཔག་མེད་ཤོག་ཞུས་ཏེ། ད་དེ་ཟུག་གི་ཐོག་ནས་དེ་ནི་ད་ང་དང་ཞུས་ཏེ་ནོག་ཧ་ལེ། སྐྱོད་པ་སང་ད་དེ་ནི་ཚིར་ཀ་མང་པོ་ཞིག་དེ་ནི་མདང་ཞུས་ཏེ་ནོག། ད་དེ་སངས་རྒྱས་ཚང་མ་དེ་ནི་ཚིར་ཚིར་ཚིར་ལ་དེ་ནི་སངས་རྒྱས་ས་མཛད་ཅེས་དང་། དེ་ནི་འགྲོ་དོན་མཛད་ཅེས་སྐོར་ཚང་མ་ང་དང་ཀ་ཟུག་ཞིག་དེ་ནི་བྱུང་སྐ་ནོག་ཞུ་ན་ལེ། དེ་ནི་དེ་བོ་ང་དང་ཐོག་མར་ཐུགས་བསྐྱེད་པའི་སྐོར་ན་དེ་ནི་ང་དང་ཧ་གོ་ཅེས་ཡོད་དེ་ནོག། དེ་བོ་དེ་ནི་མདོར་བསྡུས་ཏེ་ཞུ་ན་དེ་ནི་སྔོན་བསྐལ་པ་གྲངས་མེད་པ་ནི་གངྒཱའི་ཀླུང་གི་བྱེ་མ་སྙེད་འདས་པ་ན་ས་ནི་སངས་རྒྱས་ཀྱི་ཞིང་བསྐལ་པ་ཆེན་པོ་འཛིན་པ་ཞེས་བྱ་བ་ནི་གླིང་བཞི་ལ་དབང་བསྒྱུར་བའི་འཁོར་ལོས་སྒྱུར་བའི་རྒྱལ་པོ་དེ་ནི་རྩིབས་ཀྱི་མུ་ཁྱུད་ཞུ་མཁན་ཅིག་དེ་ནི་འཇིག་རྟེན་ན་ཕེབས་པ་མཛད་ཀ་ནོག། དེ་མདུན་ན་འདོན་མདུན་ན་འདོན་ཞུ་ན་ང་དང་བློན་པོ་ཙོགས་པོ། དེ་ནི་བྲམ་ཟེ་རྒྱ་མཚོའི་རྡུལ་ཞུ་མཁན་ཅིག་བྱུང་ཀ་ནོག་མོལ་ལ་ནོག། དེ་ནི་བྲམ་ཟེ་རྒྱ་མཚོའི་རྡུལ་ཞུ་མཁན་པོ་ལ་ཡང་སྲས་སྐྱེས་བུ་ཆེན་པོ་མཚན་དང་དཔེ་བྱད་ཀྱིས་བརྒྱན་པ་འོད་འདོམ་གང་བ་སྐུ་ལྟ་བས་ཆོག་མི་ཤེས་པ་ཅིག་འཁྲུངས་ཀ་ནོག། དེ་འཁྲུངས་དུས་པས་ན་དེ་ནི་ལྷ་འབུམ་ཕྲག་མང་པོ་ཞིག་གིས་མཆོད་པ་བཅོས། མ་ཚད་པའི་ཁོང་མཚན་ལ་དེ་ནི་མིང་རྒྱ་མཚོའི་སྙིང་པོ་ཞུས་ཏེ་མཚན་བཏགས་མཛད་ཀ་ནོག། ད་དེ་རྒྱ་མཚོའི་སྙིང་པོ་བོ་དེ་ནི་དུས་ཡུན་རིང་ཞིག་གི་སྟིང་ནེ་ལེ་དེ་ནི་དགུང་ལོ་འགྲིག་ཙམ་སྐྱོད་ད་ཞིག་དང་མཉམ་པོ་དེ་ནི་ཁོང་ཆོས་གོས་ངུར་སྨྲིག་བསྣམས་ཏེ་དེ་ནི་རབ་བྱུང་སྒྲུབ་པ་མཛད་ཀ་ནོག། རབ་བྱུང་སྒྲུབ་པ་མཛད་པའི་སྟིང་ནེ་ལེ་དེ་ནི་སྐུ་ཚེ་དེ་ཉིད་ལ་མངོན་པར་རྫོགས་པ་སངས་རྒྱས་ས་མཛད་ཀ་ནོག། སངས་རྒྱས་ས་མཛད་དེ་དེ་ནི་ཁོང་མཚན་ལ་སངས་རྒྱས་རིན་ཆེན་སྙིང་པོ་ཞུ་མཁན་ལ་བསྒྱུར་ར་མཛད་ཀ་ནོག་ཞུ་ནོག། དེ་ནས་སངས་རྒྱས་རིན་ཆེན་སྙིང་པོ་བོ་དེ་ནས་གྲོང་ཁྱེར་རི་ཕྱི་རོལ་ལ་དེ་ནས་འཛམ་གླིང་གི་ཚལ་ཟེར་མཁན་ནི་སྐྱེད་མོས་ཚལ་ཡོད་ཀ་ནོག། དེ་ཁ་ཕེབས་ཏེ་དེ་ཀ་དེ་ནས་ཁོང་ཉན་ཐོས་བྱེ་བ་ཁྲག་ཁྲིག་འབུམ་ཕྲག་དུ་མ་དང་བཅས་པ་མང་པོ་དང་མཉམ་པོ་བཞུགས་ཏེ་ཆོས་གསུང་བཞུགས་དང་བཞུགས་ཏེ་ཡོད་ཀ་ནོག། དེ་ཆོས་གསུང་དུས་པས་ན་དེ་ནས་འཁོར་ལོས་སྒྱུར་བའི་རྒྱལ་པོ་ནི་རྩིབས་ཀྱི་མུ་ཁྱུད། རྩིབས་ཀྱི་མུ་ཁྱུད་པོ་དེ་ནི་མ་ཐུགས་རྗེས་སུ་ཡི་རངས་ཏེ་ལེ། དེ་ནི་ཟླ་བ་གསུམ་གྱི་བར་དུ་དེ་ནི་སངས་རྒྱས་འཁོར་དང་བཅས་པ་ལ་དེ་ནི་ན་བཟའ་དང་འདོན་ཐང་དང་དེ་ནི་གཟིམ་ཆ་ལ་སོགས་པ་མང་པོ་ཕུལ་ཏེ་ཡོ་བྱད་མང་པོས་དེ་ནི་བསྙེན་བཀུར་ཕུན་སུམ་ཚོགས་པ་ཞུས་ཀ་ནོག། ལྷག་པར་དུ་དེ་ནི་རྒྱལ་སྲིད་སྣ་བདུན་ལ་སོགས་པའི་དེ་ཟུག་གི་མཆོད་པ་དཔག་ཏུ་མེད་པ་ཕུལ་ཏེ། དེ་ནི་མཆོད་པ་ཕུལ་ལ་མཛད་ཀ་ནོག། དེ་ན་ནང་བཞིན་ལ་དེ་ནི་ཁོང་ན་སྲས་མིག་མི་འཛུམ་ལ་སོགས་པའི་རྒྱལ་པོ་ 1000 ཞིག་ཡོད་ཀ་ནོག། ཁམས་ཀྱི་རྒྱལ་པོ་ 84000 ཞིག་ཡོད་ཀ་ནོག། བཙུན་མོ་དམ་པ་ལྷ་མོ་དཔལ་ཞུ་མཁན་ཚང་མའང་དེ་ནི་སངས་རྒྱས་འཁོར་དང་བཅས་པ་ལ་དེ་ནི་ཟླ་བ་གསུམ་གསུམ་གསུམ་དེ་ནི་བསྙེན་བཀུར་ཞུས་ཀ་ནོག། དེའི་དུས་ལ་དེ་ནི་བྲམ་ཟེ་རྡུལ་གྱི་སྙིང་པོ། ཡང་ན་བྲམ་ཟེ་རྒྱ་མཚོ་རྡུལ་ཞུ་ནའང་འགྲིག་ག་ནོག། དེ་བས་ཁོང་རང་འཁོར་བྲམ་ཟེ་ 1000 ཡོད་ཀ་ནོག། དེ་བྲམ་ཟེ་ 1000 ཀུན་ལ་དེ་ནི་སེམས་བསྐྱེད་ཞུས་ཏེ་ལེ་སེམས་བསྐྱེད་དུ་བཅུག་པ་མཛད་ཀ་ནོག། དེ་ནི་འཛམ་གླིང་ཚང་མ་ལ་དེ་ནི་ཁོང་རྫུ་འཕྲུལ་ལས་སྐོར་ར་ཁྱེར་ར་མཛད་ཀ་ནོག། དེའི་དུས་ལ་དེ་ནི་འཛམ་གླིང་ཚང་མའི་ནང་ལ་དེ་ནི་སྐྱེས་པ་དང་བུད་མེད་དང་སྐྱེ་བོ་དང་བུ་མོ་ལ་སོགས་པ་མང་པོ་ཞིག་དེ་ནི་ཐར་པའི་ལམ་མ་བཀོད་དེ་ལེ། ཁ་ཅིག་སྐྱབས་འགྲོ་བཀོད་ཀ་ནོག། ཁ་ཅིག་སེམས་བསྐྱེད་དུ་བཅུག་པ་མཛད་ཀ་ནོག། ད་དེ་ཙོགས་འགྲོ་དོན་མང་པོ་ཞིག་མཛད་དེ་ལེ། དེ་ནས་དེར་འགྲོ་དོན་མཛད་ཅེས་ལ་ཧ་ལམ་ལོ་ 7 ཙམ་ཞིག་འགོར་ར་མཛད་ཀ་ནོག། དེ་ཙོགས་མཛད་དེ་མཛད་དེ་ཅིག་དང་ལེ་དོན་དུ་དེ་ནས་སངས་རྒྱས་ལ་བསྙེན་བཀུར་དཔག་ཏུ་མེད་པ་ཞུས་ཀ་ནོག། དེ་ཞུས་པའི་སྟིང་ནེ་ལེ་བྲམ་ཟེ་རྡུལ་གྱི་སྙིང་པོའི་ཐུགས་བསམ་མི་ནང་ཨི་བསམ་མ་མཛད་ཀ་ནོག། ཨི་རྒྱལ་པོ་བོ་ལྷའི་རྒྱལ་སྲིད་ཅིག་གི་ཕི་ཡ་དེ་ནི་ཐུགས་འདོད་ཡོད་ད། ཡང་མིའི་རྒྱལ་སྲིད་ཅིག་གི་ཕི་ཡ་ཐུགས་འདོད་ཡོད་ད། ཡང་མིན་ན་ལེ་ཉན་ཐོས་སི་གོ་འཕང་ཐོབ་འདོད་ཡོད་ད། རང་སངས་རྒྱས་སི་གོ་འཕང་ཐོབ་འདོད་ཅིག་ཡོད་ད། དེ་ནས་སངས་རྒྱས་སི་གོ་འཕང་ཐོབ་ཅེས་ཡོད་ད། ད་དེ་ཀུན་ག་ཟུག་ཞིག་ཡིན་འགྲོ་ཐུགས་ལ་དགོངས་ཏེ། དེ་ནས་ཁོང་རང་འདོད་པ་ནང་བཞིན་དེ་ནས་སྨོན་ལམ་བཏབ་བཅུག་དགོས་ཤེས་ཡིན་ནོག་བསམས་ཏེ་ལེ། དེ་བོའང་དེ་ནས་སྨོན་ལམ་བཏབ་ཅེས་པོའང་ལེ། དེ་ནས་ཁོང་དེ་ནས་རྨི་ལམ་མི་ཚུལ་ལ་དེ་ནས་ལུང་སྟོན་ན་མཛད་ན། དེ་ནས་མ་རྒྱལ་ལ་ཆ་ཅེས་ཡིན་ནོག་ཐུགས་ལ་དགོངས་ཏེ། དེ་ནས་རྒྱལ་པོའི་རྨི་ལམ་མི་ནང་དེ་ནས་ཨི་ཟུག་རྨི་བཅུག་པ་མཛད་ཀ་ནོག། ཕྱོགས་བཅུའི་སངས་རྒྱས་ཀྱི་ཞིང་གངྒཱའི་ཀླུང་གི་བྱེ་མ་སྙེད་དེ་དག་གིས་དེ་ནས་སངས་རྒྱས་མཐོང་བ་སངས་རྒྱས་མཇལ་ལ་མཛད་ཀ་ནོག། སངས་རྒྱས་དེ་ཀུན་ནང་དེ་ནས་སངས་རྒྱས་ཚང་མའི་ལེ་དེ་ནས་རྒྱལ་པོ་ཨ་དེ་ནས་པདྨ་མེ་ཏོག་པདྨ་ལེ། འདབ་མ་གསེར་སྡོང་པོ་དངུལ་སྙིང་པོ་བི་དུར་ཡ། ཟེ་འབྲུ་རྡོ་ཡི་སྙིང་པོ་དག་ལས་བཅས་པ་དེ་ནས་བསྐོར་ཏེ། དེ་ནས་པདྨ་དེ་དག་ཉི་མའི་དཀྱིལ་འཁོར་དག་ཀུན་ཏུ་སྣང་ཞིང་། སྟེང་ན་རིན་པོ་ཆེ་སྣ་བདུན་གྱི་གདུགས་དང་ཉི་མའི་དཀྱིལ་འཁོར་རེ་རེ་ལས་ཀྱང་འོད་ཟེར་བྱེ་བ་ཕྲག་60 བྱུང་ནས་དེ་ནས་རང་གི་སྙིང་གར་ཞུགས། ལུས་དཔག་ཚད་ 1000 གི་ཚད་ཙམ་དུ་གྱུར་ཅིང་དཔེར་ན། མེ་ལོང་བ་བཞིན་ཤར་ཁ་ནང་བཞིན་ལུས་ཀྱི་ཁོང་ན་ལས། བྱང་ཆུབ་སེམས་དཔའ་བྱེ་བ་ཁྲག་ཁྲིག་འབུམ་ཕྲག་ 60། ནི་པདྨའི་ཁ་ཐོག་བཞུགས་ཏེ་པདྨའི་ཁ་ཐོག་དེ་ནི་སྐྱིལ་མོ་ཀྲུང་མཛད་དེ་བཞུགས་ཏེ་ནི་བསམ་གཏན་སྒོམ་པ་དེ་ཚོ་མཇལ་ལ་མཛད་ཀ་ནོག། དེའི་ཁོ་ར་ཁོར་ཡུག་ན་ལེ། དེ་ནི་མེ་ཏོག་པདྨ་མང་པོ་ཡོད་ཀ་ནོག། དེ་འུན་དེ་ནི་མེ་ཏོག་པདྨ་ཚང་མའི་ནང་ལེ། དེ་ནི་སིལ་སྙན་གྱི་སྒྲ་སྒྲོག་ཅེས་དང་། དེ་ནི་དེ་ཚོ་གི་དེ་ནི་རྟགས་རྟེན་འབྲེལ་མང་པོ་ཞིག་ཡོད་ཀ་ནོག། དེ་ནི་རྒྱལ་པོ་རྩིབས་ཀྱི་མུ་ཁྱུད་ཁོང་རང་སྐུ་གཟུགས་ག་དེ་ནི་ཁྲག་གིས་གོས་ཏེ་ལེ། དེ་ནི་ཞལ་གདོང་པོ་ཕག་གི་གདོང་པ་གྱུར་ཏེ། དེ་ནི་རྒྱུག་གིན་སྐྱོད་མཁན་ཅིག། དེ་ནི་སྲོག་ཆགས་མང་པོ་དེ་ནི་བསད་དེ་ཟ་མཁན་ཅིག། དེ་ནི་ཤིང་ཨེ་རན་ཌི་ཟེར་མཁན་ཅིག་སྡོང་པོའི་རྩ་བ་འདུག་མཁན་ཙོགས། གཞན་ཡང་དེ་ནི་སྲོག་ཆགས་མང་པོ་ཡོངས་ཏེ་དེ་ནི་ཁོང་ཡང་བསྐྱར་ཁོང་སྐུ་གཟུགས་ག་དེ་ནི་འཐམས་ཏེ་རྨུགས་ཏེ་ཟོས་ཏེ་ཆ་མཁན་ཙོགས། དེ་ནི་ཟོས་པའི་མ་ཚད་རྐང་རུས་ལ་ཐུག་གི་བར་དུ་ཟ་མཁན་ཙོགས། ཡང་གསོས་ཏེ་ལེ་ཨ་ངོ་ཧ་དེ་ནི་ཟ་མཁན་ཙོགས། དེ་ཚོ་གི་དེ་ནི་རྨི་ལམ་འདྲ་མི་འདྲ་མང་པོ་ཞིག་རྨིས་མཛད་ཀ་ནོག། གཞན་ཡང་དེ་ནི་རྒྱལ་པོ་ཚང་མ་ལ་ཁ་ཅིག་ཕག་ག་སྐྱེས། ཁ་ཅིག་གླང་ཆེན་ལ་སྐྱེས། ཁ་ཅིག་མ་ཧེ་སྐྱེས། ཁ་ཅིག་སེང་གེ་གྱུར། ཁ་ཅིག་ཁྱི་སྤྱང་གྱུར། ཁ་ཅིག་ཝ་གྱུར། ཁ་ཅིག་སྤྲེའུ་གྱུར། ད་དེ་ཚོ་གདོང་འདྲ་མི་འདྲ་གྱུར་ཏེ་ཆ་མཁན་ཙོགས། དེ་ནི་རྨིས་མཛད་ཀ་ནོག། དེ་ནི་རྒྱལ་པོ་ཁ་ཅིག་ལས་དག་ས་སྔོན་ལ་སངས་རྒྱས་ཀུན་ནི་སལ་ལ་མཛད་མཁན་ནི་དེ་ནི་མེ་ཏོག་པོ་བསྣམས་ཏེ། དེ་ནི་ཡང་མ་ཧེའི་ཤིང་རྟ་རིག་མ་ཧེའི་ཤིང་རྟ་དེ་ཟུག་རེ་ཞོན་ཏེ། དེ་ནི་ལམ་དམན་པ་རིག་ག་བཞུགས་ཏེ། དེ་ནི་གཡས་ཕྱོགས་ཀ་བསྟན་ཆ་མཁན་ཅིག་ཡང་གཟིགས་ཀ་ནོག། དེ་ནི་ཚངས་པ་དང་འཇིག་རྟེན་སྐྱོང་བ་དེ་ནི་བརྒྱ་བྱིན་ལ་སོགས་པ་ཚང་མ་ཡོངས་ཏེ་བྲམ་ཟེ་ཞུ་ཡོད་ཀ་ནོག། བྲམ་ཟེ་ཉེ་རང་ཁོ་ར་ཁོར་ཡུག་ན་བཞུགས་ཏེ་ཡོད་མཁན་ནི་མེ་ཏོག་པདྨ་བོ། གཅིག་རྒྱལ་པོའི་སྐལ་བ་ཕུལ་ཅིག། གཞན་ཚང་མ་རྒྱལ་པོ་དང་ལྷག་མ་ཚང་མ་རྒྱལ་ཕྲན་ཚང་མ་ལ་བགོས། དེ་མ་ཚད་པའི་ཞིག་ནི་སྐྱེ་བོ་ཚང་མ་ལའང་དེ་ནི་དེ་མེ་ཏོག་པདྨ་བོ་བགོས་ཏེ་སལ་མོལ་ཏེ། དེ་ནི་མོལ་ཀ་ནོག། དེ་མོལ་ལ་ཞིག་དང་མཉམ་པོ་ལ་ནི་བྲམ་ཟེ། དེ་ནི་བྲམ་ཟེ་རྡུལ་གྱི་སྙིང་པོ་ལྷ་ཚང་མས་ནི་ཀ་ཟུག་མོལ་མཁན་ནང་བཞིན་ངས་བཅོ་ཡིན་མོལ་ལེན་ཅིག་དང་མེ་ཏོག་པདྨ་འུན་བགོས་ཏེ་སལ་ལ་རྨིས་མཛད་ཀ་ནོག། དེ་ཟུག་ཞིག་རྨི་ལམ་རྨིས་ཅིག་དང་མཉམ་པོ་ལ་དེ་ནི་རྒྱལ་པོ་དེ་ན་དེ་ནི་ཅི་ལོ་བྲམ་ཟེ་བོ་ནི་གདན་ལ་བཞུགས་ཏེ་ཡོད་དེ་ཅིག་དང་དེ་ནི་གཉིད་སད་ད་མཛད་ཀ་ནོག། དེ་གཉིད་སད་མཁན་བོ། དེ་ནས་དེ་རྨི་ལམ་བོ་སངས་རྒྱས་ལ་ཞུས་ཀ་ནོག། སངས་རྒྱས་ལ་ཞུས་པ་སང་སངས་རྒྱས་སི་དེ་ནས་དེ་རྨི་ལམ་མི་འགྲེལ་པ་ཚང་མ་གསལ་པོ་བཅོས་ཏེ། རྨི་ལམ་མི་བཤད་པ་མཛད་ཀ་ནོག། སྣང་བ་ཆེན་པོའི་ཞིང་ཁམས་མཐོང་ཅེས་དང་སངས་རྒྱས་ཚང་མ་ལ་པདྨ་ཕུལ་ཅེས་དང་། དེའི་པདྨ་ཚང་མའི་ནང་ནས་དེ་ནས་མེ་ཏོག་པདྨ་ཚང་མའི་ནང་ནས་དེ་ནས་འོད་ཟེར་འབྱུང་ཅེས་དང་། དེ་ནས་དེའོ་དེ་ནས་ཁྱོད་རང་ལོ་250་ནས་འཛམ་གླིང་ཚང་མ་ཉུལ་ཏེ་སེམས་ཅན་མང་པོ་ཐར་པའི་ལམ་ལ་བཀོད་ཅེས་པོ་བཞག་སྟེ་དེ་ཟུག་བྱུང་སྟེ་ནོག། མ་ཚད་པའི་དེ་ནས་གདུགས་ལ་སོགས་པ་དེ་ཟུག་གི་རྟགས་བཟང་པོ་ཡོད་མཁན་ཚང་མ་ཁྱོད་རང་བླ་ན་མེད་པ་སངས་རྒྱས་པའི་ལྟས་ཡིན་ནོག་མོལ་ལ་ནོག། དེ་ནས་རྒྱལ་པོ་ལ་སོགས་པ་དེ་ཚང་མ་ནི་དེ་ནི་སྨོན་ལམ་མ་དག་པའི་དབང་གིས་དེ་ནི་རིགས་དྲུག་གི་ནང་སྡུག་བསྔལ་མང་པོ་ཞིག་མྱོང་ཅེས་སི་ལྟས་ཡིན་ནོག། མ་ཚད་པའི་མ་ཧེ་ཤིང་རྟ་ལ་སོགས་པ་ཞོན་ཏེ་ཁ་ཅིག་དེ་ནི་ལམ་དམན་པ་མོས་ཏེ་ཆ་མཁན་ཀུན་ནི་དེ་ནི་ལམ་དམན་པ་སོགས་ལ་དེ་ནི་སྨོན་ལམ་བཏབ་སྟེ་ནོག། ལམ་དམའ་མོ་ད་དམན་པ་ཟེར་ན་ལམ་དམན་པ་ཟེར་ན་ང་ཏང་ལམ་སྐྱོ་མོ་ལམ་དམན་པ་ལམ་ནི་ཅི་ཞིག་ཟེར་ནོག་ཚད་ལྡན་མ་ཡིན་པ་དེ་ཟུག་ག་དེ་ནི་སྨོན་ལམ་བཏབ་མཁན་ནི་རྟགས་ཡིན་ནོག་མོལ་ཏེ། དེ་ཟུག་མོལ་ཏེ་ཞིབ་གསལ་བཅོས་ཏེ་གསུངས་ཞིག་དང་མཉམ་པོ་ལས། དེ་ནས་བྲམ་ཟེ་དང་རྒྱལ་པོ་ལ་སོགས་པ་ཚང་མ་དེ་ནས་སངས་རྒྱས་སི་སྐུ་མདུན་ལ་ད་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་ཐུགས་བསྐྱེད་ཞུས་ཀ་ནོག། དེ་ནས་ཐུགས་བསྐྱེད་རྒྱས་པ་བཅོས་ཏེ་སེམས་བསྐྱེད་རྒྱས་པ་མཛད་པ་སང་། དེ་ནས་སངས་རྒྱས་སི་ཡང་དེ་ནས་དེ་ནང་བཞིན་དེ་ནས་སེམས་བསྐྱེད་སལ་ལ་མཛད་ཅེས་སི་ཞལ་བཞེས་བྱུང་ཀ་ནོག། དེའི་དུས་ལ་དེ་ནས་སངས་རྒྱས་རིན་ཆེན་སྙིང་པོ་ནི། དེ་ནས་ཏིང་ངེ་འཛིན་མེ་ལོང་བཀོད་པ་ཞེས་བྱ་བ་ཞིག་གིས་དེ་ནས་ཏིང་ངེ་འཛིན་ལ་མཉམ་པར་བཞུགས་པ་མཛད་ཀ་ནོག། དེ་ཏིང་ངེ་འཛིན་ལ་བཞུགས་མཁན་ནི་མཐུ་བརྟེན་ཏེ་ལས་རྒྱལ་བློན་ཚང་མས་ཕྱོགས་བཅུའི་སངས་རྒྱས་སྟོང་གི་འཇིག་རྟེན་གྱི་དེ་ནས་རྡུལ་ཙམ་ཞིག་ཡོད་ན་དེ་ཚང་མའི་ཡོན་ཏན་ཚང་མ་དུས་གཅིག་ག་བསྡུས་མཁན་ནང་བཞིན་ནི་དེ་ནས་ནུས་པ་ལྡན་ཏེ་ལས། དེ་དང་འདྲ་འདྲའི་དེ་ནི་བྱང་ཆུབ་མཆོག་ཏུ་ཐུགས་བསྐྱེད་ལ་མཛད་ཀ་ནོག། གཞན་ཡང་སྨོན་ལམ་རྣམ་པར་དག་པ་བསམ་གྱིས་མི་ཁྱབ་པ་བཏབ་པ་མཛད་ཀ་ནོག། དེ་སྨོན་ལམ་རྒྱ་ཆེན་མོ་བཏབ་པ་མཛད་མཁན་ནི་སྟོབས་པ་བརྟེན་ཏེ་ལས། དེ་ནི་རྒྱལ་པོ་བོ་དེ་ནི་སངས་རྒྱས་ཚེ་དཔག་མེད་ལ་དེ་ནི་འགྱུར་ར་མཛད་ཅེས་སི་ལུང་བསྟན་བྱུང་སྐྱ་ནོག། དེ་ནས་སྲས་སི་ཐུ་བོ་མིག་མི་འཛུམ་པ་བོ་སྲས་ཀྱི་ཐུ་བོ་དེ་ནི་སྲས་ཚང་མའི་ནང་ནས་ད་ཆེ་ཤོས་པོ་དྲག་ཤོས་ཙོགས་པོ་ཡིན་ག་ནོག། དེ་བོ་མིག་མི་འཛུམ་པ་ཞུ་ཀྱག། དེ་བོ་དེ་ནས་སངས་རྒྱས་ཚེ་དཔག་མེད་ཀ་ཟུག་ཙམ་ཞིག་དེ་ནས་བཞུགས་ག་མཛད་ནང་བཞིན་ཀ་མིན་ན། དེའི་བསྟན་པ་ཅི་ཙམ་གནས་ཀྱི་བར་དུ་དེ་ནས་བྱང་ཆུབ་སེམས་དཔའི་སྤྱོད་པ་བསླབ་ཅེས་དང་མཐར་དེ་ནས་སངས་རྒྱས་ཤེས་སི་ཕིའ་སྨོན་ལམ་སལ་ལ་མཛད་ཀྱག། དེ་སངས་རྒྱས་ས་བཞུགས་དང་མཉམ་པོ་ལ་སངས་རྒྱས་འོད་ཟེར་ཀུན་ནས་འཕགས་པ་དཔལ་བརྩེགས་ཀྱི་རྒྱལ་པོ་འགྱུར་བར་ལུང་བསྟན་ན་མཛད་ཀྱག། དོན་དག་པོ་མདང་ང་དང་འཕགས་པ་སྤྱན་རས་གཟིགས་ནས་སངས་རྒྱས་དེ་རེ་སངས་རྒྱས་འོད་ཟེར་ཀུན་ནས་འཕགས་པ་དཔལ་བརྩེགས་ཀྱི་རྒྱལ་པོ་འགྱུར་ར་ནོག་ཟེར་ཏེ་མདང་ཞུས་ས་ལེ། དེ་ན་ནང་བཞིན་ལ་རྒྱལ་པོ་གཞོན་ནུ་མུ་ཁྱུད་པོ་དེ་ནས་ཡང་ཐུགས་བསྐྱེད་ད་མཛད་དེ། དེ་ནས་ཡང་དག་སང་དེ་ནས་འཕགས་པ་སྤྱན་རས་གཟིགས་ནང་བཞིན་དེ་ནས་སངས་རྒྱས་ཙམ་ཞིག་བཞུགས་ནང་ལས་དེ་འདྲ་འདྲའི་བར་ལ་དེ་ནས་བྱང་ཆུབ་སེམས་དཔའི་སྤྱོད་པ་བསླབ་པ་མཛད་དེ་མཐར་སངས་རྒྱས་སུ་མཛད་ཅེས་ལ་སྨོན་ལམ་སལ་ཀ་ནོག། སངས་རྒྱས་སི་དུས་ལ་ལས་དེ་ནས་ཁོང་གི་མཚན་ལ་དེ་ནས་སངས་རྒྱས་ནོར་བུ་བརྩེགས་པའི་རྒྱལ་པོ་འགྱུར་བར་ལུང་བསྟན་ན་མཛད་ཀ་ནོག། དེ་ནས་རྒྱལ་པོ་གཞན་མ་ཚང་མ་ནི་དེ་ནས་དག་པའི་ཞིང་ཡིན་དེ་ན་ཞིང་ཡིན་ན་དེ་ནས་སྐྱེ་ཅེས་ལ་སྨོན་ལམ་བཟང་པོ་བཏབ་པ་མཛད་ཀ་ནོག། དེ་ནས་བྲམ་ཟེ་1000 ཡོད་མཁན་བོ་དེ་ནས་སོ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 འི་ནི་ཐུགས་བསྐྱེད་ཟབ་མོ་ན་མཉམ་པོ་ལས་དེ་ནས་བསྐལ་པ་བཟང་པོའི་ནང་དེ་ནས་སངས་རྒྱས་ 1000 ཞེས་འགྱུར་ཅེས། དག་ས་ང་དང་ཡིན་ན་བསྐལ་པ་བཟང་པོའི་ནང་ལས་སངས་རྒྱས་ 1000 འགྱུར་ཅེས་པོ་ནི་དེ་དུས་ལ་དེ་ནས་ཐུགས་བསྐྱེད་ད་མཛད་དེ་སངས་རྒྱས་ 1000 དེ་ནས་འགྱུར་ཅེས་པོ་བྲམ་ཟེ་ 1000 པོ་ཡིན་ནོག་ཞུ་ནོག། དེའི་ནང་ན་ལས་བྲམ་ཟེ་རྡུལ་གྱི་སྙིང་པོའི་བསམ་པའི་ནང་ལས་འོ་ད་ཨི་དེ་ནས་ཁོང་ཚང་མ་ཐུགས་བསྐྱེད་ད་མཛད་ཟ་ན་ལས་ཞིང་རྣམ་པར་དག་པ་རྐྱང་ག་དེ་ནས་སྨོན་ལམ་སལ་འདུག། ང་སྙིགས་མ་ལྔ་བདོ་བའི་དུས་ལ་སེམས་ཅན་དམུ་རྒོད་མ་རུངས་པ་འདུལ་དཀའ་བ་དེ་ཚང་མ་འདུལ་ཅེས་སི་ཕིའ་དེ་ནས་ཐུགས་ཀྱིས་མ་བཟོད་ད་ལས། དེ་ཚང་མ་རང་རང་གི་ཐབས་རྣམ་པ་སྣ་ཚོགས་ཀྱི་ཚུལ་ལ་དེ་ནས་འདུལ་ཐུབ་ཤིག་མོལ་ཏེ་ཐུགས་བསྐྱེད་ད་མཛད་ཀ་ནོག། སྨོན་ལམ་བཏབ་པ་མཛད་ཀ་ནོག། དེ་སྨོན་ལམ་བཏབ་པ་མཛད་ད་ཞིག་དང་མཉམ་པོ་ལས་བར་སྣང་ནས་མེ་ཏོག་གི་ཆར་བབས། སངས་རྒྱས་སི་ལེགས་སོ་སལ། ལེགས་སོ་མོལ་ཏེ་ད་ཉེ་རང་ནི་མ་མེ་ཏོག་ཚང་མའི་ནང་ནས་མེ་ཏོག་པདྨ་དཀར་པོ་ལྟ་བུ་ཡིན། ནི་ཉེ་རང་ཐུགས་བསྐྱེད་པོ་ནི་མ་འཇིགས་སུ་ཡིན་མོལ་ཏེ་ལས་སངས་རྒྱས་སི་མ་ལེགས་སོ་སལ་ལ་མཛད་ཀ་ནོག། ལེགས་སོ་ཟེར་ན་དང་དེ་རིང་ང་དང་ཨིང་ལིཤ་ན་གུཌ་ཟེར་དོ་ལེ། གུཌ་གུཌ་ཟེར་དོ་ལེ། གུཌ་ཐོབ་ཟེར་དོ་ལེ། མོ་ད་དེ་ཙོགས་ལ་ལེགས་སོ་སལ་ལ་མཛད་ཀ་ནོག། མ་འོངས་པ་ན་དེ་ནི་བདག་ཅག་གི་སྟོན་པ་ཐུགས་རྗེ་ཅན་ད་དག་ས་དེ་སྐོར་བས་ན་དེ་ནི་རྣམ་འདྲེན་བཞི་པ་མཉམ་མེད་ཤཱཀྱའི་རྒྱལ་པོ་བོ་དེ་ནི་བྲམ་ཟེ་རྡུལ་གྱི་སྙིང་པོའི་དེ་ནི་ཐུགས་བསྐྱེད་པོ་འཁྲུངས་ཏེ་ཡིན་ཞུ་ནོག། ད་བྲམ་ཟེ་རྡུལ་གྱི་སྙིང་པོ་བོ་བཞུགས་ཏེ་ནོག། འོ་ད་དེ་སོང་པ་སང་དེ་ནི་ད་མདང་ང་དང་བདེ་བ་ཅན་གྱི་ཞིང་དེར་རྫོགས་པའི་སངས་རྒྱས་འོད་དཔག་མེད་བསྐལ་པ་གྲངས་མེད་བསམ་གྱིས་མི་ཁྱབ་པ་མྱ་ངན་ལས་མི་འདའ་བར་བཞུགས་པ་དེ་སྲིད་དུ་སངས་རྒྱས་དེ་ཡི་ཞབས་འབྲིང་པ་བྱེད་ཅིང་བསྙེན་བཀུར་བྱེད་པར་ཤོག་ཅིག། ནམ་ཞིག་འོད་དཔག་མེད་དེ་ཞི་བར་གཤེགས་པའི་ཚུལ་བསྟན་ནས་བསྐལ་པ་གངྒཱའི་ཀླུང་གི་བྱེ་མ་སྙེད་ཀྱི་བར་དུ་བསྟན་པ་གནས་པའི་དེའི་ཚེ་དེ་ཉིད་དུ་རྒྱལ་ཚབ་སྤྱན་རས་གཟིགས་དང་མི་འབྲལ་ཞིང་དེའི་ཡུན་ལ་དམ་པའི་ཆོས་འཛིན་པར་ཤོག་ཅིག། སྲོད་ལ་དམ་ཆོས་ནུབ་པའི་ཐོ་རངས་ལ་འཕགས་པ་སྤྱན་རས་གཟིགས་དེ་མངོན་པར་སངས་རྒྱས་ནས་སངས་རྒྱས་འོད་ཟེར་ཀུན་ནས་འཕགས་པ་དཔལ་བརྩེགས་ཀྱི་རྒྱལ་པོ་ཞེས་བྱ་བར་འགྱུར་བའི་ཚེ་ན་ནི་དེའི་ཞལ་ལ་ལྟ་ཞིང་མཆོད་པ་དུ་མ་མང་པོ་མཆོད་ཅིང་དམ་པའི་ཆོས་ཉན་པར་ཤོག་ཅིག། སངས་རྒྱས་དེ་ཡི་སྐུ་ཚེ་བསྐལ་པ་བྱེ་བ་ཁྲག་ཁྲིག་ནི་འབུམ་ཕྲག་66 ཏུ་བཞུགས་པའི་དེའི་ཚེ་རྟག་ཏུ་ཞབས་འབྲིང་པ་ནི་བཅོས་ཏེ་ལས་དེ་ནི་བསྙེན་བཀུར་བྱེད་པ་དང་མི་བརྗེད་པའི་གཟུངས་ཀྱི་དམ་པའི་ཆོས་འཛིན་པར་ཤོག་ཅིག། དེའི་སྐུ་མྱ་ངན་ལས་འདས་ནས་སངས་རྒྱས་དེ་ཡི་བསྟན་པ་ནི་བསྐལ་པ་དུང་ཕྱུར་དྲུག་དང་བྱེ་བ་ཕྲག་འབུམ་ཕྲག་གསུམ་ལ་གནས་པ་དེའི་ཚེ་དམ་པའི་ཆོས་འཛིན་ཅིང་རྒྱལ་ཚབ་མཐུ་ཆེན་ཐོབ་དང་རྟག་ཏུ་མི་འབྲལ་བར་ཤོག་ཅིག། དེ་ནས་མཐུ་ཆེན་ཐོབ་སྟེ་མངོན་པར་སངས་རྒྱས་ནས་དེ་བཞིན་གཤེགས་པ་རབ་ཏུ་བརྟན་པ་ནི་ཡོན་ཏན་ནོར་བུ་བརྩེགས་པའི་རྒྱལ་པོ་ཞེས་བྱ་བར་འགྱུར་བའི་ཚེ། སྐུ་ཚེ་དང་བསྟན་པ་སྤྱན་རས་གཟིགས་སངས་རྒྱས་སུ་འགྱུར་བ་དང་མཉམ། སངས་རྒྱས་དེ་ཡི་རྟག་ཏུ་ཞབས་འབྲིང་པ་བྱེད་ཅིང་མཆོད་པ་རྣམ་པ་སྣ་ཚོགས་ཀྱིས་མཆོད་ཅིང་དམ་པའི་ཆོས་ཀུན་འཛིན་པར་ཤོག་ཅིག་ཅེས་སྨོན་པའོ་གསུངས་ཏེ་ལེ། ད་མཆོད་པས་མཆོད་ཅིང་དམ་ཆོས་ཀུན་འཛིན་ཤོག་ཟེར་མཁན་ཚགས་པ་ད་མདང་ཞུས་ཚར་ཏེ་ནོག། ད་དེ་མཚམས་ནས་ལེ་དེ་ནི་ང་དང་དེ་རིང་དེ་ནས་བདག་གི་ཚེ་འདི་བརྗེས་མ་ཐག། ཞིང་ཁམས་དེའམ་དག་པའི་ཞིང་གཞན་དུ། བླ་མེད་རྫོགས་པའི་སངས་རྒྱས་ཐོབ་པར་ཤོག་གསུངས་ཏེ་ལེ། ད་བཞི་པ་ད་ང་དང་ཕྱི་མ་གཙོ་བོ་ཞུ་ནི་སྨོན་པའོ་ལ། དེ་ནས་བཞི་པ་མཐར་ཐུག་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པར་སྨོན་པ་ཞུ་ག་ནོག། ད་དེ་སྐྱོད་པ་སང་དེ་ན་མ་ལོང་ད་དེ་སྐྱོད་པ་སང་བདག་གི་ཚེ་འདི་བརྗེས་མ་ཐག་ཏུ་ཞིང་ཁམས་དེའམ། ཡང་མིན་ན་ལས་དག་པའི་ཞིང་གཞན་དག་ཏུ་བླ་ན་མེད་པའི་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་མགྱོགས་དང་མྱུར་གྱིས་ཐོབ་པར་ཤོག་ཅེས་ཞུས་ཏེ། འོ་ད་རྫོགས་སངས་རྒྱས་ནི་ཚེ་དཔག་མེད་པ་དང་། མཚན་ཐོས་ཙམ་གྱིས་འགྲོ་ཀུན་སྨིན་ཅིང་གྲོལ། སྤྲུལ་པ་གྲངས་མེད་འགྲོ་བ་འདྲེན་པ་སོགས། འབད་མེད་ལྷུན་གྲུབ་འགྲོ་དོན་དཔག་མེད་ཤོག་གསུངས་མཁན་པོ། འོ་ད་རྫོགས་པའི་སངས་རྒྱས་སུ་གྱུར་ཏེ་ཡང་། དེ་ནི་དེ་བཞིན་གཤེགས་པ་ཚེ་དཔག་མེད་པའམ་དེ་བཞིན་གཤེགས་པ་འོད་དཔག་མེད་པའམ་དེ་བཞིན་གཤེགས་པ་དེ་ནི་སྣང་བ་མཐའ་ཡས། ཁོང་ངི་དེ་ནི་སྐུ་ཚེ་ནང་བཞིན། ཁོང་ངི་མཛད་པ་ནང་བཞིན། ཁོང་དེ་ནི་མཚན་ཐོས་པ་ཙམ་གྱིས་འགྲོ་བ་ཀུན་སྨིན་ཅིང་གྲོལ་ནུས་པ་དེ་ནང་བཞིན། དེ་ནི་ང་དང་དེ་ནི་སྤྲུལ་པ་གྲངས་མེད་པ་འགྱེད་ནས་འགྲོ་བ་ནམ་མཁའི་མཐའ་དང་མཉམ་པའི་སེམས་ཅན་ཚང་མ་ཐར་པ་འདྲེན་པ་ལ་སོགས་པ་དེའང་དེ་ནི་འབད་པ་དང་རྩོལ་བ་རྒྱ་ཆེན་མོ་མ་ལྟོས་པ་ལྷུན་གྲུབ་ཏུ་དེ་ནི་འགྲོ་དོན་དཔག་ཏུ་མེད་པ་འགྲུབ་པར་ཤོག་ཅེས་ཞུས་ཏེ། དེ་ནི་སྨོན་ལམ་མ་རྒྱས་པ་ཟབ་མོ་སལ་ལ་མཛད་དེ་ཨིན་ཀ་ནོག། འོ་ད་དེ་ཡན་ཆད་ལ་ལེ། དེ་ནི་ཕྱི་མ་གཙོ་བོར་བྱས་ནས་སྨོན་པ་ཞུ་མཁན་ད་ས་བཅད་བཞི་ཡོད་པའི་ནང་ནས་དེ་ནི་ས་བཅད་བཞི་པ་བོ་ཆ་ཚང་བ་དེ་ནི་ང་དང་ཞུ་གྲུབ་སྟེ་ནོག། དེ་ནི་དེ་རིང་ཆོས་ཐུན་པོ་དེ་ཙམ་ཞིག་ཞུས་ཏེ་ཨིན། ཡང་ཨི་ནང་ནས་ཉེ་ཞ་རང་ང་དེ་ནི་གསལ་པོ་མ་སྐྱོད་ད་ཡོད་ན་ཡང་དྲི་བ་བོ་ར་མཛད་ཅེས་ཞུ་ཅེས་དང་མཉམ་པོ་དེ་ནི་རྒྱལ་ལ་བཅོས་ཏེ་གསན་ན་མཛད་ཅེས་ཞུས་ཏེ་སྐུལ་མ་ཞུ་ཅེས་ཨིན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།